ກັນໂກນຫົວນາກຊະ ມື້ນີ້ໂກນຫົວທັງສີ່ນັ້ນລະ ຫາກັບເນນ ມັນຍັງຢູ່ບໍ່ລະເນນ? ສ່ວນອັນອີເປດກະໂກນຊະ ຕຽມໄດ້ແລ້ວບໍ່ຊຸດ? ຖ້າມີຊຸດແລ້ວກະຕຽມ ພໍດີມີຕົວແທນມາແລ້ວລະ ໂກນຫົວນາກ. ການບວດມັນກະເປັນຂອງທຳໄດ້ຍາກຢູ່ເດ້ ວັນຍາກຄັກນັ້ນລະ ຖ້າບໍ່ມີພິກສຸນັກບວດຮັກສາຄຳສອນພຸດທະເຈົ້າເອົາໄວ້ ມັນບໍ່ມີເລີຍລະ ຄຳວ່າພຸດທະສາສະໜາ. ຊຶ່ງກ່ອນໜ້ານັ້ນມັນມີອີກສາສະໜາສອງສາສະໜາ ກ່ອນພຸດທະສາສະໜາຊິເກີດມາ ມັນກະສູນຫາຍໄປແລ້ວນີ້. ຖ້າບໍ່ມີຄົນຊົງໄວ້ສືບໄວ້ ບໍ່ມີຄົນຮັກສາ ຫຼືບໍ່ມີສາສະນະບຸກຄົນເອົາໄວ້ນີ້ ຫາຍເລີຍ. ນັ້ນແຫຼະ ບໍ່ແມ່ນທຳມະດາເດ້. ພຸດທະເຈົ້າເພິ່ນກໍຍົກຍ້ອງເບິດນັ້ນແຫຼະ ຖ້າພວກເທີທັງຫຼາຍມີສັດທາໃນພຸດທະສາສະໜາ ໃນຄຳສອນແຫ່ງເຮົາຕະຖາຄົດ ຈົ່ງໂກນຜົມແລະໜວດເຂົ້າມາບວດໃນພຸດທະສາສະໜາເຖີດ. ຜູ້ໃດວ່າເພິ່ນບໍ່ຍ້ອງ ເພິ່ນກໍຍ້ອງເປັນໄປຕາມລຳດັບ ລຳດັບຕົວະ ເປັນໄປຕາມສະຕິປັນຍາ ເປັນໄປຕາມສັດທາຕົວະ. ເມື່ອຍົກຍ້ອງການບວດເຂົ້າມາໄດ້ແລ້ວ ເພິ່ນກໍສັນລະເສີນການຝຶກຫັດປະຕິບັດ ການເຂົ້າເຖິງທຳ ກໍອີກລະດັບໜຶ່ງຕະ. ໄດ້ຍິນເຂົາເວົ້າ ພຸດທະເຈົ້າບໍ່ໄດ້ສັນລະເສີນນັກບວດ ບໍ່ແມ່ນ ເປັນຫຍັງຊິບໍ່ສັນລະເສີນ? ໂຕເພິ່ນເອງກໍຍັງບວດແບບລັກສະນະນັ້ນສາກ່ອນ ຈຶ່ງອອກມາໄດ້ເດ້ລະ. ນັ້ນແຫຼະ ມັນກໍເປັນຄົນລະລະດັບກັນຕົວະ. ຄົນບວດເຂົ້າມາກໍເປັນສາສະນະບຸກຄົນ ຖ້າບໍ່ມີບຸກຄົນຕົວຢ່າງ ມັນຊິເອົາໃຜມາເປັນຕົວຢ່າງ? ຊິໄດ້ນັກບວດເປັນຈັ່ງໃດເນຍ? ທຸກສາສະໜາມັນກໍມີສາສະນະບຸກຄົນ ເມື່ອມີສາສະນະບຸກຄົນແລ້ວ ສາສະນະສະຖານຈັ່ງເກີດຂຶ້ນມາທີຫຼັງ. ອັນເປັນວັດວາອາຮາມນັ້ນແຫຼະ ສາສະນະສະຖານ ສາສະນະວັດຖຸຕ່າງໆ ກໍງອກຂຶ້ນມາເລື້ອຍບາດນີ້. ຄົນກໍເລີຍໄຫຼໄປນຳວັດຖຸແຫຼະເປັນສ່ວນມາກ. ສາສະນະບຸກຄົນ ຖ້າເປັນພະພຸດທະເຈົ້າ ເພິ່ນເປັນສາສະນະທຳແລ້ວ ເປັນສາສະນະບຸກຄົນ ຈັ່ງມາມີສາສະນະສະຖານ ແລ້ວຈັ່ງວ່າສາສະນະວັດຖຸ. ມັນກໍເປັນລຳດັບ ລຳດັບຕົວະ. ເຫັນເຂົາພາກັນເວົ້າ ບໍ່ໄດ້ຍ້ອງສັນເສີນນັກບວດດອກວ່າຊັ້ນ. ກະຊັ້ນກໍບໍ່ຕ້ອງບວດ ຜູ້ວ່າຈັ່ງຊັ້ນ. ເບິ່ງດູໄປເທດ ເບິ່ງດູເລື່ອງນິບພານ ໄປເທດເລື່ອງນິບພານເບິ່ງເດີ ຖ້າບໍ່ບວດນັ້ນ ໃຜຊິເຊື່ອ? ຜູ້ໃດຊິເອົາຢ່າງ? ນັ້ນແຫຼະ ເວົ້າໃຫ້ມັນເປັນໄປຕາມລຳດັບ ລຳດັບມັນແຫຼະເວີຍ. ມັນມີສາສະໜາສອງສາສະໜາທີ່ມັນສູນໄປແລ້ວ ກ່ອນພຸດທະສາສະໜາຊິເກີດອີກ. ນັ້ນແຫຼະ ຈັ່ງຊັ້ນ ສາສະໜາຄຣິດກໍຍັງເປັນສາສະນະບຸກຄົນຂຶ້ນມາເໝືອນກັນ, ອິດສະລາມບຸກຄົນຄືກັນ, ສິກກໍເໝືອນກັນ ຫຼືຮິນດູ ເຂົາກໍແຕ່ງໂຕຂອງເຂົາໃນບຸກຄົນແບບນັ້ນເໝືອນກັນຕົວະ. ເປັນທຳມະດາ ສົມມຸດໂລກກໍເອົາອອກມາແບບນັ້ນ. ນັ້ນແຫຼະ ຈັ່ງວ່າເຮົາຊິບໍ່ຕັດລອນເລີຍທີດຽວ ກໍຄ່ອຍຍົກໄປທີລະອັນທີລະຢ່າງ. ບວດເຂົ້າມາແລ້ວ ເຮົາກໍສຶກສາພະວິໄນຕົວະ. ຕັ້ງແຕ່ກີ້ມັນກໍບໍ່ທັນໄດ້ມີເດ້ລະ ພະວິໄນ. ເມື່ອມີຜູ້ທຳຜິດ ບໍ່ຄວນຕ່າງຫາກ. ຄຳວ່າຜິດນີ້ ພະອະລະຫັນຜິດບໍ່ມີໂທດດອກ, ແຕ່ວ່າມີແຕ່ຄວນຫຼືບໍ່ຄວນ, ເໝາະສົມຫຼືບໍ່ເໝາະສົມ ໃນບຸກຄົນຜູ້ສືບທອດສາສະໜາຄຳສອນ. ເປັນບຸກຄົນຕົວຢ່າງ ເປັນບຸກຄົນທີ່ເອົາເຢ້ຽງຢ່າງ ເພິ່ນກໍຈັ່ງມາຄ່ອຍບັນຍັດເມື່ອຂຶ້ນພາຍຫຼັງດອກ. ບໍ່ທັນໄດ້ມີແຕ່ກີ້. ຄືການກິນອາຫານຈັ່ງເໝືອນກັນ, ແຕ່ກີ້ກິນໄດ້ເບິດມື້ເທົ່າຄ່ຳຫັ້ນແຫຼະ. ເມື່ອມີໂທດຫຼາຍອັນຫຼາຍຢ່າງເກີດຂຶ້ນ, ຄວນຫຼືບໍ່ຄວນຫຼາຍຢ່າງເກີດຂຶ້ນ, ເພິ່ນຈັ່ງຄ່ອຍບັນຍັດໄປເພື່ອເກີດຄວາມເໝາະສົມຕົວະ. ແຕ່ກີ້ກາງຄືນກໍບຸກເຂົ້າໄປໂລດເດ້ ໃນເຮືອນໃນບ້ານເຂົານັ້ນ. ບາງທີເຂົາກໍອາບນ້ຳຢູ່, ບາງທີເຂົາກໍນອນນຳກັນຢູ່ ຈັ່ງຊີ້. ເພິ່ນກໍຈັ່ງຄ່ອຍບັນຍັດໄປເລື້ອຍໆຕົວະ. ນັ້ນແຫຼະ ຢ່າເວົ້າຕັດລອນເລີຍທີດຽວ, ບອກວ່າຄ່ອຍໆເປັນໄປ. ເມື່ອມັນ ພິກສຸ ພິກສຸນີ ພິກສຸສົງ ສາມະເນນ ເກີດເປັນສາສະນະບຸກຄົນໝັ້ນຄົງຖາວອນໂດຍທຳແລ້ວ ເພິ່ນຈັ່ງຄ່ອຍບັນຍັດພະວິໄນພາຍຫຼັງ, ຈັ່ງຄ່ອຍໆ ໄດ້ຮັບສາສະນະສະຖານ ສາສະນະສະຖານ ກໍຄືວັດວາອາຮາມ ເປັນທີ່ຮອງຮັບທີ່ຢູ່ອາໄສຂອງໝູ່ພິກສຸສົງສາມະເນນ ຈັ່ງສາສະນະວັດຖຸ ຄືສັນຍະລັກ ຈຶ່ງຄ່ອຍໆກໍ່ເກີດຂຶ້ນເປັນພະເຈດີ ເປັນເຈດີ ເປັນວິຫານຕ່າງໆຕົວະ. ນັ້ນແຫຼະ ນີ້ຄືຫຼັກການ ຫຼືວ່າເບື້ອງຕົ້ນມັນ ອັນນັ້ນມັນຊື່ໆດອກ. ແຕ່ທຳຄວາມຮູ້ສຶກນັ້ນລະ ເວທະນາ ມັນຈະເປັນເວທະນານອກ ໝາຍເຖິງບໍ່ທັນໄດ້ໄປເຖິງເລື່ອງຂອງໃຈ ແຕ່ວ່າເວທະນາທາງກາຍ ນິ້ມໆໜ່ວງໆ ທີ່ວ່າໃຫ້ທຸກຄົນຊົງຊານ ຈະເລີນຊານ ໂດຍລົມຫາຍໃຈ ອາໄສອາການປີຕິເກີດຂຶ້ນ ປີຕິເກີດຂຶ້ນ ແລ້ວຈັບເອົາຄວາມຮູ້ສຶກຂອງປີຕິທີ່ມັນນິ້ມໜ່ວງຢູ່ກາງໜ້າຜາກ ຮຽກວ່າອຸນາໂລມນັ້ນນະ ຈຸດດຽວ ທຳຄວາມຮູ້ສຶກຢູ່ຈຸດດຽວ ຢ່າໜີອອກຈາກຈຸດນີ້ ຢ່າຄິດໜີອອກຈາກຈຸດນີ້ ຖ້າຄິດໜີອອກຈາກຈຸດນີ້ ຄວາມຮູ້ສຶກມັນກໍໄປຢູ່ນຳຜູ້ອື່ນ ແລ້ວກໍພໍໃຈເຂົາໝັ້ງ ບໍ່ພໍໃຈເຂົາໝັ້ງ ນີ້ຄືວ່າຜູ້ອື່ນກໍດີ. ຖ້າມັນຢູ່ໃນກາຍນະ ຖ້າມັນຢູ່ໃນກາຍ ໃນຄວາມຮູ້ສຶກໃນກາຍ ຄືເຮົາຕັ້ງເອົາໄວ້ເປັນຖານທີ່ຕັ້ງແຫ່ງຈິດ ເປັນຖານທີ່ຕັ້ງແຫ່ງຄວາມຮູ້ສຶກ ເປັນວິຫາລະທຳກໍວ່າ ເປັນການຊົງຊານ ຈະເລີນຊານ ເພັ່ງຢູ່ໃນຄວາມຮູ້ສຶກດຽວນີ້ກໍວ່າ ໃຫ້ຈິດຕັ້ງໝັ້ນຢູ່ໝ່ອງດຽວກໍວ່າ ເມື່ອຄວາມຄິດມັນບໍ່ໜີອອກຈາກກາຍ ກາຍເວທະນາຈິດ ຈິດເວທະນາກາຍ ລວມກັນເປັນໜຶ່ງ ທຳຄວາມຮູ້ສຶກຕົວຢູ່ຈຸດດຽວ ເຮັດໄປຈາກນີ້ເທົ່າຕາຍ ມັນເປັນຫຍັງຊິຮູ້ບໍ່ໄດ້ ເລື່ອງຂອງທຳ ເລື່ອງຂອງຈິດ ມັນກໍໄດ້ຫຼັກຈິດແລ້ວ ເພາະທຳທັງເບິດລວມຢູ່ທີ່ຈິດ ຢູ່ໃນສັນຍານີ້ ຢູ່ໃນອາລົມນີ້ ຢູ່ໃນຄວາມຮູ້ສຶກນີ້. ຈິດເປັນຜູ້ຄິດ ຜູ້ນຶກ ຜູ້ປຸງ ຜູ້ແຕ່ງ. ຖ້າບໍ່ຄິດ ບໍ່ນຶກ ບໍ່ປຸງ ບໍ່ແຕ່ງ ຄວາມຮູ້ສຶກມັນຊິອອກໄປຫາຜູ້ອື່ນໄດ້ບໍ່? ຄວາມຮູ້ສຶກ ບາດນີ້ເອົາຄວາມຮູ້ສຶກໃຫຍ່ ເປັນເລື່ອງຂອງວິນຍານກໍວ່າ ເປັນເລື່ອງຂອງໃຈກໍວ່າ ເປັນເລື່ອງຂອງອາສະວະກໍວ່າ ດຽວກັນ ເປັນເລື່ອງຂອງການໄປຂ້ອງກ່ຽວ ຄຳວ່າອາສະວະ. ຖ້າຄວາມຄິດຂອງເຮົາໄປຫາບຸກຄົນທີ່ຮັກ ມັນກໍຂ້ອງກ່ຽວ ຫ່ວງໃຍ ຜູກພັນ ຫວັງດີ. ບຸກຄົນທີ່ກຽດ ມັນກໍຜັກໃສຜັກດັນ ຢາກໃຫ້ ຢາກທຳລາຍ ຢາກໃຫ້ເຂົາຊິບຫາຍແນ່. ຄວາມຮູ້ສຶກພໍໃຈບໍ່ພໍໃຈ ມັນກໍອອກໄປແລ້ວ ພົບມັນກໍເກີດແລ້ວ. ແຕ່ວ່າຖ້າເຂົ້າໃຈຫຼັກຈິດ ຫຼືຄວາມຮູ້ສຶກໃນກາຍເຮົາເອົາໄວ້ນີ້ ກໍນັ້ນແຫຼະຫຼັກທຳ ເໜືອທຳທັງປວງຢູ່ໝ່ອງນີ້ແຫຼະ. ພໍໃຈບໍ່ພໍໃຈເກີດບໍ່ໄດ້ ຖ້າເຮົາຢູ່ນີ້ ເພາະວ່າຄວາມຄິດເຮົາບໍ່ອອກ ບໍ່ອອກໄປກັງວົນ ບໍ່ອອກໄປເລົ່າຮ້ອນ ບໍ່ອອກໄປຄິດນຶກກັບໃຜ. ນັ້ນແຫຼະ ຈັ່ງວ່າຜູ້ໃດເຂົ້າໃຈຈິດໄດ້ ຜູ້ນັ້ນກະຮູ້ໄດ້ລະວ່າຫົນທາງແຫ່ງການຊິພົ້ນທຸກນີ້ ພົ້ນຈາກການວຽນວ່າຍຕາຍເກີດນີ້ເຮັດແບບໃດ. ຂໍໃຫ້ເຮົາຈໍ່ຢູ່ໝ່ອງດຽວນີ້ແຫຼະ ຈໍ່ຢູ່ໃນຄວາມຮູ້ສຶກດຽວ ມັນບໍ່ໄປສຸກ ມັນບໍ່ໄປທຸກກັບໃຜເດ້ ຖ້າມັນຢູ່ໃນຄວາມຮູ້ສຶກດຽວ ນິ້ມນວງຢູ່ກາງໜ້າຜາກໝ່ອງດຽວນີ້. ເຖິງວ່າມັນຊິເຄື່ອນໄປບົນກາງຫົວ ກໍນິ້ມນວງຢູ່ກາງຫົວ ເຖິງແມ່ນວ່າມັນຊິເຄື່ອນມາ ຫຼືມັນປຶບຂຶ້ນກາງອົກ ກໍຢູ່ໝ່ອງກາງອົກ. ມັນບໍ່ໄປສຸກໄປທຸກກັບໃຜ ຢູ່ກາງຫົວມັນກໍບໍ່ໄປສຸກກໍທຸກກັບໃຜ ໝາຍເຖິງຄວາມຮູ້ສຶກໃນກາຍ. ຢູ່ຄິ້ວມັນກໍບໍ່ ກາງໜ້າຜາກເຮົາເອງ ມັນກໍບໍ່ໄປສຸກໄປທຸກກັບໃຜ. ນັ້ນແຫຼະເອີ້ນວ່າໄດ້ແລ້ວ ຫຼັກໃຈຫຼັກທຳຢູ່ຕົງນັ້ນ. ຄວາມຄິດຂອງເຮົາບໍ່ມີທີ່ຕັ້ງ ບໍ່ມີທີ່ໝາຍ ບໍ່ມີເປົ້າໝາຍ ບໍ່ມີຈຸດໝາຍ ບໍ່ມີໄປໝ່ອງອື່ນ ບໍ່ໄປໝາຍໄປໝັ້ນ ຍຶດໝັ້ນຖືໝັ້ນກັບບຸກຄົນນັ້ນ ສັດນັ້ນ ສິ່ງຂອງນັ້ນ ເລື່ອງລາວນັ້ນ ຮູບ ລົດ ກິ່ນ ສຽງ ມັນຊິເກີດມາຈາກໃສ? ເກີດຂຶ້ນມາບໍ່ໄດ້ ຄວາມຮູ້ສຶກກໍບໍ່ໄດ້ ພົບເກີດບໍ່ໄດ້ ມັນກໍດັບ ດັບຄວາມຮູ້ສຶກ ດັບຄວາມຍິນດີ ຄວາມໄປຍິນດີນັ້ນແຫຼະ ກັບບຸກຄົນ ສັດ ສິ່ງຂອງ. ຍິນຮ້າຍກໍຄືຍິນດີນັ້ນແຫຼະ ພໍໃຈແລະບໍ່ພໍໃຈນັ້ນແຫຼະ ມັນຍິນດີມາຖືເອົາ. ຖ້າມັນຢູ່ໃນກາຍສະເພາະ ຄວາມຮູ້ສຶກດຽວຢູ່ໃນກາຍນີ້ແນ່ ຄວາມພໍໃຈແລະບໍ່ພໍໃຈມັນກໍເກີດໄດ້ ເພາະວ່າມັນບໍ່ຄິດ. ບັດນີ້ມັນກໍເຫຼືອແຕ່ຕົວຮູ້ ທາດຮູ້ອັນດຽວຫັ້ນແຫຼະ. ຮູ້ຫຍັງກໍຮູ້ຖິ້ມ ຮູ້ປ່ອຍ ຮູ້ວາງ ຮູ້ບໍ່ເອົາ ຮູ້ໃນສິ່ງທີ່ມີຢູ່ ເຫັນຢູ່ ໄດ້ຍິນຢູ່ ໄດ້ກິນຢູ່ຫັ້ນແຫຼະ. ບໍ່ວ່າຊິເປັນຮູ້ໂດຍພາຍນອກ ອັນຕາດິບໆ ຕາເນື້ອໆ ຫູໜວກ ຫູດິບໆ ຫູເນື້ອໆ ໄດ້ຍິນໄດ້ຟັງ ໄດ້ຮູ້ໄດ້ເຫັນໄດ້ກິນເນ່ຍ ມັນບໍ່ຄິດບໍ່ນຶກບໍ່ປຸງບໍ່ແຕ່ງ ມັນກໍຮູ້ຢູ່ຊື່ໆຂອງມັນແນວນັ້ນ. ມັນກໍວ່າງ ມັນກໍວາງຂອງມັນເອງ ຕົວອາລົມມັນເກີດບໍ່ໄດ້ ພົບມັນກໍດັບ. ນັ້ນແຫຼະ ນັ້ນແຫຼະ ເຮັດຢູ່ແຄ່ນີ້ ບໍ່ຕ້ອງໄປອີ່ຫຍັງມາກມາຍ ຈຸດດຽວ. ຜູ້ໃດເຂົ້າໃຈຈິດ ຜູ້ນັ້ນກໍເຂົ້າໃຈການວຽນວ່າຍຕາຍເກີດຂອງຕົນນະ. ນັ້ນແຫຼະ ຈັ່ງວ່າເປັນຫຍັງຄືແນະນຳໃຫ້ມີເຄື່ອງຫຼິ້ນອັນນັ້ນອັນນີ້ ສັ່ງສົມອັນທີ່ເປັນກຸສົນ ໃຫ້ມັນມີກຳລັງເດ້ນັ້ນ ໃຫ້ຈິດ ຄຳວ່າກຳລັງແປວ່າໃຫ້ມັນຕັ້ງໝັ້ນ ບໍ່ໃຫ້ມັນໄປຄິດຄວ້າຫາບຸກຄົນນັ້ນ ສັດນັ້ນ ສິ່ງຂອງນັ້ນ ບໍ່ໃຫ້ມັນໄປຫາເລື່ອງລາວພາຍນອກ ນອກນີ້ນອກຈາກກາຍນັ້ນເອງ ນອກຈາກກາຍຕົນ ມັນຢູ່ວົນຢູ່ໃນຈິດໃນໃຈໃນກາຍຂອງເຈົ້າຂອງເອງ ກາຍເວທະນາຈິດ ຈິດຢູ່ໃນກາຍ ກາຍຢູ່ໃນຈິດ ຢູ່ໃນນີ້ ໃນຄວາມຮູ້ສຶກພຽງນີ້ລະ ຄວາມຄິດເຮົາມັນບໍ່ໄປຫາບຸກຄົນສັດສິ່ງຂອງ ບໍ່ໄປຫາບ້ານຫາເມືອງ ບໍ່ໄປປຸງແຕ່ງເລື່ອງນັ້ນເລື່ອງນີ້ ມັນກໍເກີດມີກຳລັງ ກຳລັງນີ້ຄືກຳລັງບໍ່ຄິດຫຼາຍ ເປັນຄົນບໍ່ເລື່ອງມາກ ໄມ່ເຍີະ ບໍ່ແມ່ນເລື່ອງເຍີະ ເປັນຄົນບໍ່ເລື່ອງມາກ ຢູ່ແລ້ວມັນກໍຄ່ອຍຕັດສັ້ນອອກ ມັນກໍເຫັນຄວາມເປັນເຊັ່ນນັ້ນ ມັນກໍເຫັນ ຄຳວ່າຊ່າງມັນ ມັນກໍຄ່ອຍຮູ້ຄ່ອຍເຫັນໄປ ຄຳວ່າມັນກໍເປັນຂອງມັນແບບນັ້ນ ເຮົາໄປປຸງແຕ່ງ ເຮົາໄປບັງຄັບໃຫ້ມັນເປັນໄປດັ່ງໃຈເຮົາ ມັນເປັນໄປບໍ່ໄດ້ ມັນກໍປ່ອຍຫັ້ນຕົວະ ນັ້ນແຫຼະ ຄວາມຄິດຢູ່ໃນກາຍ ຄວາມຄິດຢູ່ໃນໃຈຂອງເຈົ້າຂອງແທ້ໆ ຍັງບັງຄັບຍາກ ຊິໄປບັງຄັບຫຍັງກັບຜູ້ອື່ນ ບັງຄັບຕົນນັ້ນ ນັ້ນແຫຼະ ຈຶ່ງວ່າຫາກຸສະໂລບາຍ ໃຫ້ຫຼິ້ນກະດາດອອກຈາກຜ້າ ໃຫ້ຝຶກຄືບມືຄືບແຂນ ໃຫ້ຝຶກອະທິຖານຈິດ ໃຫ້ຝຶກເອົາໂຕເອງອອກຈາກຜ້າ ໃຫ້ຝຶກຫຼາຍໆອັນຫຼາຍໆຢ່າງ ໂຍກສັ່ນສ່າຍ ໝູ່ນີ້ລ້ວນແລ້ວແຕ່ເອົາອາໄສກຳລັງຊານ ປີຕິ ອັນເກີດຈາກຈິດເພັ່ງຢູ່ ສະມາທິນັ້ນແຫຼະ ໃຫ້ມັນຕັ້ງໝັ້ນນັ້ນເອງ ເມື່ອມັນວົນສາລະວົນຢູ່ຕົວນີ້ ຈົນເກີດຄວາມເຄີຍຊິນ ຫຼິ້ນໄປຫຼິ້ນມາ ຫຼິ້ນມາຫຼິ້ນໄປ ມັນກໍເຜີແບບວ່າບໍ່ໄປນຶກເຖິງ ເຜີບໍ່ນຶກເຖິງຜູ້ອື່ນ ສັດອື່ນ ສິ່ງຂອງອື່ນ ເລື່ອງລາວອື່ນໆ ສຸກກັບທຸກກັບຜູ້ອື່ນມັນກໍເກີດບໍ່ໄດ້ ມັນກໍເຫຼືອແຕ່ອຸເບກຂາຢູ່ໃນກາຍຕົນນີ້ຕົວະ. ຫັ້ນແຫຼະ ຝຶກໄປໂລດ ເຮັດໄປ ບໍ່ຕ້ອງໄປເຮັດຫຍັງມາກດອກ ເອົາຢູ່ແຄ່ນີ້ແຫຼະ ອັນອື່ນໆ ຂອງແຖມ ຂອງແຈກ ຂອງແຖມ ມັນມີມາເອງດອກ ນັ້ນບໍ່ແມ່ນຈຸດໝາຍເດ້ນັ້ນນະ ເປັນຂອງສົມຄວນລະຊ້ຳເດ້ ອັນພວກຂອງແຖມ ເຫັນນິມິດຕ່າງໆ ເຫັນດວງໄຟ ເຫັນເທວະດາອິນພົມ ເຫັນນັ້ນເຫັນນີ້ ຖືວ່າເປັນຂອງຫຼິ້ນຂອງແຖມຊື່ໆ ນັ້ນແຫຼະ ເໝືອນກັບເຮົາຜ່ານປະສົບການຊີວິດມາແລ້ວ ຜູ້ນັ້ນຕາຍ ຜູ້ນີ້ຕາຍ ເຫັນຜູ້ນັ້ນ ຮູ້ຈັກຜູ້ນີ້ ຜູ້ນັ້ນຢູ່ຫັ້ນ ຜູ້ນີ້ຢູ່ນີ້ ຢູ່ນີ້ຢູ່ຫັ້ນ ມັນກໍແຄ່ນັ້ນແຫຼະ ງ່າຍໆ ບໍ່ຕ້ອງເຍີະນະ ເອົາ ພໍ.